ສະບາຍດີເດີພີ່ນ້ອງປ້ອງປາຍເໝິດສຸຂຸສຸຄົນເນາະ. ຕອນນີ້ກໍເຖິງແກ່ພິທີກຳມາເກັບດູກຂອງແມ່ຂອງຂ້າພະເຈົ້າເນາະ. ດຽວຊິໃຫ້ເບິ່ງບັນຍາກາດ ພີ່ນ້ອງເນາະ. ຕອນເພິ່ນເສຍເອົາເພິ່ນມາໄວ້ໝ່ອງນີ້ພີ່ນ້ອງເນາະ. ນີ້ແຫຼະພີ່ນ້ອງເອີຍ. ອັນນີ້ເປັນພິທີກຳມາເກັບດູກພີ່ນ້ອງເນາະ. ນີ້ກໍຍັງເຫັນຢູ່ທ່ານຜູ້ຊົມເອີຍ. ນີ້ກໍນິມົນຄູບາອາຈານເພິ່ນມາເນາະ ເພິ່ນຊິມາສວດແລ້ວກໍເກັບບາດນີ້. ຕ້ອງໃຫ້ຄູບາເພິ່ນເປັນຄົນນຳພີ່ນ້ອງເນາະ ເພິ່ນເກັບກ່ອນ ເຮົາຈັ່ງເກັບຕາມຫຼັງເພິ່ນບາດນີ້. ເອີຍ ເອົາສາດມາແລ້ວບໍ່? ພຸ້ນບໍ່ແມ່ນຫຍັງ ຄືປູຂາ ບັນຍາກາດພີ່ນ້ອງ. ໄປ ໄປພຸ້ນ ມັນໄດ້ນ້ຳເດ້. ໂອ້ ຢູ່ນັ້ນລະ. ຕ້ອງໃຫ້ຄູບາເພິ່ນເກັບກ່ອນພີ່ນ້ອງ ເຮົາຈະເກັບຕາມຫຼັງ. ຄູບາເພິ່ນຊິເກັບ ເປັນຫ້ອງນີ້. ໄດ້ນ້ຳແທ້. ອ້າຍລາວກໍຢູ່ແຖວນີ້ແຫຼະພີ່ນ້ອງເອີຍ ຕອນອ້າຍລາວເສຍເນາະ ຢູ່ທີ່ນີ້ລະ ຍ້ອນລາວລົງໄປລຸ່ມຫັ້ນເປັນແມ່ລາວບາດນີ້ ລຸ່ມລົງໄປເປັນແມ່ລາວ ລາວຢູ່ຫວ່າງກາງ ອ້າຍລາວຢູ່ແຖວໆນີ້ລະ ແຕ່ມັນຈຳບໍ່ໄດ້ ມັນຫຼາຍປີເນາະພີ່ນ້ອງ. ອັນນີ້ກໍເພິ່ນກໍຊິແຕ່ງພາເຂົ້າປາປາໃຫ້ແມ່ເພິ່ນກິນ ແລ້ວກໍເຊີນເມືອຢູ່ນຳວັດນຳວາພຸ້ນແຫຼະບາດນີ້. ອັນນີ້ກໍເປັນຍາດຕິພີ່ນ້ອງທີ່ມາຊ່ວຍເຫຼືອເກື້ອກູນກັນພີ່ນ້ອງເອີຍ. ໂອເຄ ກໍເລີຍ ກໍຍັງ ນີ້ແຫຼະພີ່ນ້ອງເອີຍ. ອັນນີ້ກໍເອື້ອຍມາເກັບເນາະ. ໃສ່ ນີ້ ເສີບທຸກອັນ ອັນນີ້ແມ່ນ ຫົວໜ້າກໍຍັງໄມ່ຮູ້ດ້ວຍມັນ. ໂອ້ ຢູ່ໃສແຫຼະ? ນີ້ ນີ້ ປ່ຽນນະ ປ່ຽນນະ. ເດີແມ່ເດີ ມື້ຢູ່ວັດຢູ່ວາ ໝ່ອງເຈົ້າເຄີຍເຮັດເຄີຍສ້າງພຸ້ນແຫຼະ ລູກຫຼານເຮັດເຮືອນເຮັດຊານໄວ້ຖ້າແຫຼະ. 2 ໂລເດີ ຫາມາກ່ອນ 2 ໂລ 2 ໂລ. ເອົາ ເມືອຢູ່ເຮືອນຢູ່ຊານນຳ ຢູ່ວັດຢູ່ວາພຸ້ນລະ ຢູ່ນຳອີ່ຕາອີ່ນາຍພຸ້ນລະ. ໄປເປີດອາກາບກ້ວຍໃໝ່ກ່ອນ ກາບກ້ວຍຫັ້ນນະ. ເປັນພິທີກຳພີ່ນ້ອງເອີຍ. ເອົາໄປ ເອົາ ເອົາ ເອົາໄປ ເຮັດເອົາເລີຍ ເຂົ້າ 2 ໂລ ແມ່ລຸ້ນຊິໄດ້ບໍ່? ຄ່ອຍລະນາ ເອີຍ ຢ່າຂ້ອຍກໍຄວັດໝົດແລ້ວ ມັນຂຶ້ນມາຂ້ອຍເອງ. ໂອ້ ພີ່ນ້ອງກັນຫຼາຍ ທ່ານຜູ້ຊົມ ຢູ່ດີມີແຮງພຸ້ນແຫຼະ ເມືອຢູ່ນຳອີ່ຕາອີ່ນາຍ ລຸງອີ່ປ້າພຸ້ນລະບັດນີ້ ເມືອຢູ່ວັດຢູ່ວາ. ເອົາໄດ້ມາແລງໄດ້ ເສຍອາຫານເດີ ຕະແລງເດີ. ຂໍນຳກຸໄກ່ເດີ. ລຸງຢູ່ໃສ ເອີ້ນໄປນັ້ນ ໃຫ້ລຸງ ລຳເລີງເດີ. ໄປເດີ ໄປເບິດນັ້ນແຫຼະ. ເບິ່ງລຳເລີງ ຂອງທ່ານເດີ ເບິ່ງລຳເລີງໃນແລງໄດ້. ໂອ້ຍ ແລ້ວຊິແຂງ ມາໃນແຂງ. ແມ່ນງອດ ເດັກຂີ້ເຂັບ ເດັກຂີ້ເຂັບ ເດັກຂີ້ເຂັບ. 10 ຕັນ 10 ຕັນ. ເຂັບ ເຂັບ ມັນເທົ່າແລກເດີ. ເຂັບ ມັນຍົງໆໆ ນີ້ ບໍ່ແມ່ນເລັກ ບໍ່ແມ່ນເລັກກະປູ. ເຂັບ ເພິ່ນຄາບ ອັນເພິ່ນເກັບແລ້ວກະ ຢູ່ນີ້ຊິມີທອງນຳເດ້ພີ່ນ້ອງເອີຍ ທອງຕົ້ນຄາຫູລາວ ແຕ່ວ່າຊົງຊິບໍ່ເຫັນ ຢູ່ນີ້ລະ. ໂອ້ ປ່ຽນໃຫ້ໝູ່ເກົ່າແດ່ບັດນີ້. ສາວບ້ານແມ່ເດີ. ພີ່ນ້ອງເພິ່ນກໍມາຕຸ້ມມາໂຮມຫຼາຍພີ່ນ້ອງເນາະ. ອັນນີ້ກໍເປັນພີ່ນ້ອງ ອັນນີ້ກໍເປັນຍາດຕິພີ່ນ້ອງທ່ານຜູ້ຊົມເອີຍ ມາຕຸ້ມມາໂຮມ ມາເກັບດູກເກັບຫຍັງເພິ່ນເມືອ. ໝອຍເຕັກໝອຍເນາະ. ມີທອງນຳປະມານບາດໜຶ່ງພີ່ນ້ອງເນາະ ຢູ່ນີ້ເນາະ ແຕ່ເປັນຕຸ່ມຫູ ແຕ່ບໍ່ເຫັນນະ ມັນດົນເນາະ ກໍຊິປະມານນີ້ ນີ້ກະ ໂອເຄພີ່ນ້ອງ ບາດນີ້ກໍຊິໄດ້ເຮັດພິທີກຳຕາມສາສະໜາຕໍ່ໄປພີ່ນ້ອງ ດຽວເມືອເບິ່ງຢູ່ບ້ານຕໍ່ບາດນີ້.